ສະບາຍດີ ສະບາຍດີເພື່ອນທຸກຄົນ. ຕອນນີ້ກໍຍັງຢູ່ສະໜາມບິນສຸວັນນະພູມ. ແໝ ຂ້ອຍສູ້ຊີວິດກັບບັນໄດເລື່ອນ ແຕ່ວ່າອັນນີ້ສະບາຍກວ່າ ເພາະວ່າມັນລຽບເລີຍ. ເບິ່ງເດີ້ ສະໜາມທາງຍ່າງ ທາງເລື່ອນນະ ຍັງສອງສາມທາງເລີຍພີ່ປົວ. ລິງລິງ ປະເທດໄທ. ລິງລິງເອີຍ ມາເບິ່ງປາອໍ ນີ້ ຕັ້ງໃຈຮຽນເດີ້ ດຽວປາອໍຊິພາມາ ມີໂອກາດປາອໍຊິພາມາທ່ຽວ ບໍ່ຕ້ອງຄຽດເດີ້ ໄດ້ເບິ່ງຄລິບປາອໍແລ້ວກະໄດ້ມາທ່ຽວນຳປາອໍ. ປາດ ເບິ່ງ ເຂົາຈົນແບບບໍ່ໄດ້ຍ່າງເລີຍ ຂຶ້ນບັນໄດເລື່ອນ. ຄືຖ້າໃຫ້ຄຮູອໍມາເນີ້ຍ ຄຮູອໍເນີ້ຍ ເຊື່ອໄດ້ວ່າຄຮູອໍຕ້ອງຫຼົງທາງ. ຫຼົງທາງ ມື້ກີ້ກໍຍັງຫຼົງທາງເດ້. ແຕ່ວ່າຫຼົງຝັ່ງໜຶ່ງ. ຫຼົງຝັ່ງ. ເຮົາຊິໄປທາງໃດຕໍ່ບາດນີ້? ພີ່ໂບຈະພາໄປທຸກຄົນ. ໄປນີ້. ລົງນີ້ບໍ? ແມ່ນ. ໂອ້ ເບິ່ງເນາະ. ອັນນີ້ຄືຜູ້ໂດຍສານຂາເຂົ້ານະ ພໍຂາເຂົ້າມາແລ້ວກໍຈະມາລົງຕົງນີ້ ເພື່ອຈະໄປຕໍ່ລົດ ອໍ ລົດເມ ຫຼືວ່າຕໍ່ລົດແທັກຊີ ຫຼືແກຣັບ ຫຼືວ່າໄປຕໍ່ລົດແອັບຮັບນິວລິງ. ນີ້ຄຮູອໍ ຄວາມສະດວກສະບາຍໄທແລນ. ສຸດຍອດເລີຍ ເຫັນບໍ່? ກໍເປັນຄລິບວິດີໂອທີ່ບ່າວບຸ້ຍຢາກນຳສະເໜີໃຫ້ຄຮູອໍໄດ້ເຫັນ ແລະກໍສຳຜັດຄວາມຈິງຂອງປະເທດໄທ ໃຫ້ທຸກຄົນໄດ້ເຫັນນຳກັນທີ່ຄວາມຈະເລີນຂອງປະເທດໄທ. ເຮົາບໍ່ໄດ້ໂມ້ ເຮົາບໍ່ໄດ້ອວຍ ເຮົາມາເຫັນກັບຕາ. ນີ້ແຫຼະ ເຂົາເຖິງໄດ້ບອກວ່າ ຫຼາຍໆຄົນບອກວ່າການສຶກສາມີສ່ວນສຳຄັນໃນການພັດທະນາບ້ານເມືອງ ແມ່ນ ແລະປະເທດຊາດໃຫ້ຈະເລີນຮຸ່ງເຮືອງ. ໂອ້ໂຫ ຫວັງວ່າຄລິບຂອງຄູອໍ ຄູສາວລາວຈະເປັນປະໂຫຍດໃຫ້ລູກໃຫ້ຫຼານ ມີແຮງບັນດານໃຈໃນການຮຽນໜັງສື ຮຽນແລ້ວຮຽນອີກນີ້ ບ້ານເມືອງເພິ່ນພັດທະນາຈະເລີນ ມາຮອດຈຸດນີ້ ເວົ້າແລ້ວເວົ້າອີກ ກໍຍ້ອນວ່າເພິ່ນມີການສຶກສາ ເພິ່ນຮຽນເນາະ. ໂອ້ໂຫ ການຮຽນຮູ້ນີ້ເປັນສິ່ງທີ່ສຳຄັນທີ່ສຸດເນາະ. ເບິ່ງ ລົງຈາກນີ້ ມາຕໍ່ນີ້ ປາດ ຄຶກຄື້ນບໍ່ຄູອໍ? ໂອ້ໂຫ ຄຶກຄື້ນແທ້ ໂອ້ ໜຶ່ງ ພຸ້ນ ແລ້ວຢ່າງຄລິບວິດີໂອທີ່ຄູອໍນຳສະເໜີອອກໄປນີ້ ຄູອໍນະ ຄູອໍກໍເປັນຄູເນາະ ໂດຍ ຖ້າເກີດທີ່ເພື່ອນໆເຂົາມອງວ່າຄູອໍອາດຈະເປັນຄົນທີ່ແບບໄມ່ສະຫຼາດນີ້ ຄູອໍຈະໂກດອະໄລບໍ່? ຄູອໍບໍ່ໂກດ ບໍ່ ກໍຕ້ອງຍອມຮັບໃນຄວາມຈິງ. ຖ້າມີຄົນມາເວົ້າວ່າຄູອໍບໍ່ສະຫຼາດ ແມ່ນບາງສິ່ງບາງຢ່າງຄູກໍອາດຈະບໍ່ຮູ້ໝົດທຸກສິ່ງທຸກຢ່າງ. ອີກຢ່າງເຮົາຢູ່ອີກຈຸດໜຶ່ງ ຄືເຮົາຢູ່ບ້ານເຮົາ ແລ້ວເຮົາກໍເຂົ້າມາອີກປະເທດໜຶ່ງ ປະເທດທີ່ທຸກຄົນທົ່ວໂລກຢາກມາທ່ຽວ ຢາກມາສຳຜັດ ໃຝ່ຝັນທີ່ຢາກຈະມາທ່ຽວ ມາເຫັນຄວາມຈະເລີນ ຫຼືວ່າມາຊົມ. ແລ້ວຄູອໍກໍມີໂອກາດທີ່ໄດ້ມາ ບາງສິ່ງບາງຢ່າງຄູອໍ ແມ່ນຢູ່ຄູອໍເປັນຄູ ແຕ່ຄູອໍຍອມຮັບເລີຍວ່າຄູອໍບໍ່ມີຄວາມຮູ້ຫຼາຍປານນັ້ນ ທີ່ຈະຮູ້ທຸກຢ່າງ. ຄືຜົມຂໍໃຫ້ກຳລັງໃຈຄູອໍນະ ຄູອໍ ຄືການສຶກສາໄມ່ມີວັນສິ້ນສຸດ ການສຶກສາໄມ່ມີວັນສິ້ນສຸດ ເຂົ້າໃຈບໍ່ຄູອໍ? ໂດຍ ຄູອໍເປັນບຸກຄົນທີ່ຍອມຮັບ ແມ່ນ ແລະກໍຮັບຮູ້ໃນສິ່ງໃໝ່ໆ ນັ້ນຄືຄົນທີ່ສະຫຼາດນະຄູອໍ. ຄູອໍບໍ່ຄິດວ່າຄູອໍສະຫຼາດ ຄູອໍມາເມືອງໄທແລ້ວ ຄູອໍຄິດວ່າຄູອໍໂງ່ທີ່ສຸດແລ້ວ ແທ້ ເພາະວ່າຄືແບບ ເຮົາຢ່າດ້ອຍຄ່າຕົວເອງຄູອໍ. ຄືບໍ່ແມ່ນດ້ອຍຄ່າໃດ ເຮົາມາເຫັນຄວາມຈະເລີນ ມັນແຕກຕ່າງເດ້. ຄື ເບິ່ງປະເທດໄທເນາະ ຄືມີສິ່ງທີ່ສະດວກສະບາຍ ມີພັດທະນາ ມີຫຼາຍໆສິ່ງຫຼາຍຢ່າງທີ່ພັດທະນາ ຄືມັນເຮັດໃຫ້ເຮົາແບບ ເຮົາກາຍເປັນຄົນທີ່ບໍ່ມີຄວາມຮູ້ຫັ້ນນະ. ໄປທາງນັ້ນບໍ່? ບໍ່ ເຮົາກົວເບິ່ງຫຸ່ນຍົນນະ. ຢູ່ໃສ? ໂອ້ ທຸກຄົນເບິ່ງແມ ອັນນີ້ແຫຼະຄູອໍຈຶ່ງເວົ້າຫັ້ນນະ ອັນນີ້ແຫຼະຄູອໍຈຶ່ງເວົ້າ. ນີ້ ເຫັນບໍ່? ໄມ້ກວາດເດ້ນີ້. ກວາດເອງ ປ້າ ກວາດເອງ ຖູເອງ. ໂອ້ ຄວາມທັນສະໄໝ ອັນນີ້ແຫຼະ ອັນນີ້ແຫຼະ ສິ່ງທີ່ມາເຫັນ ມາທ່ຽວ ບໍ່ແມ່ນໃຫ້ແຕ່ມາທ່ຽວຢ່າງດຽວ ກໍຈະເກັບກຳເກັບກ່ຽວຄວາມຮູ້ ແລ້ວກໍແນວນີ້ແຫຼະ ກໍຈຶ່ງຄິດວ່າຕົວເອງມາເມືອງໄທແລ້ວ ແບບຕົວເອງເປັນຄົນທີ່ບໍ່ມີຄວາມຮູ້ຫຍັງຫຼາຍຫັ້ນນະ ເປັນຄົນທີ່ໂງ່ ຄົນບໍ່ມີຄວາມຮູ້ ໄດ້ມາເຫັນ. ຄູນະ ແບບນີ້ຄືອີກໜຶ່ງ ປະເທດໄທເຂົາເນັ້ນໃຊ້ສະໝອງມາກກວ່າໃຊ້ແຮງງານ. ຫັ້ນແຫຼະ ຫັ້ນແຫຼະ ຈຶ່ງຮູ້ສຶກວ່າຕົວເອງຄວາມຮູ້ໜ້ອຍທີ່ສຸດ. ນີ້ແຫຼະຄືນະຄັບ ຈຸດເຊື່ອມຕໍ່ນະຮະ ແອຣ໌ພອດ ລິງ ນີ້ຄັບ ໄປທີ່ສຸວັນນະພູມ ໃຫ້ທ່ານຜູ້ຊົມຄັບ ຄລິບວິດີໂອນີ້ ບ່າວອຸ້ງອິງກໍຖືວ່າຮັບຊົມນະຮະ ຫຼືວ່າຝາກທ່ານຜູ້ຊົມຮັບຊົມເພື່ອເປັນແນວທາງໃນການຮັບຊົມກັນແລ້ວກັນເນາະ. ຄລິບນີ້ມີປະໂຫຍດກໍຝາກກົດໄລເປັນກຳລັງໃຈ ກົດກະດິ່ງແຈ້ງເຕືອນນະ ຊ່ວຍສະໜັບສະໜູນບ່າວອຸ້ງກັບຄູອອດ້ວຍການໄມ່ກົດຂ້າມໂຄສະນາຄັບ. ສະຫວັດດີຄັບຄູອອ. ສະບາຍດີ. ສະບາຍດີ. ອັນນີ້ຈຸດເຊື່ອມຕໍ່ ປາດ ມີບັນໄດ. ນີ້ແຫຼະ ພີ່ໂບ ນ້ອງຈຶ່ງເວົ້າວ່າ ນ້ອງມາເມືອງໄທນີ້ ນ້ອງຮູ້ສຶກວ່າຕົວເອງມີຄວາມຮູ້ໜ້ອຍນິດ ແບບເຮົາໄດ້ມາເຫັນຄວາມຈະເລີນຂອງປະເທດໄທນະ. ໂອ້ໂຫ. ໄປຊື້ຕົ໋ວກັນ. ກິນເຂົ້າບໍ່? ກິນເຂົ້າຕົງໃດດີ? ໄປຊື້ຕົ໋ວກິນເຂົ້າ. ເຮົາຈະກິນເຂົ້າທີ່ໃດດີ? ກິນຢູ່ໃສກໍໄດ້ ແລ້ວແຕ່. ເມື່ອກີ້ເຮົາມາ ມີຜູ້ໃຫຍ່ໃຈບຸນເນາະ ຖ້າວ່າເປັນ ລາວວ່າເປັນ FC ເຄີຍເບິ່ງຄລິບຂອງພວກເຮົາຫັ້ນ ເພິ່ນໃຈດີ ໃຈດີ ໂອ້ ມອບເງິນໃຫ້ເຮົາໄປກິນເຂົ້າ ດຽວເຮົາຈະໄປກິນເຂົ້າ. ຂອບຄຸນຂອບໃຈເນາະ ຖ້າຜູ້ໃຫຍ່ໃຈບຸນເພິ່ນຊົມຄລິບຂອງພວກເຮົາ ກໍຂອບຄຸນຂອບໃຈຫຼາຍໆ. ໄປເຊເວັ່ນໄປ ຊາບຊຶ້ງໃນນ້ຳໃຈຂອງຄົນໄທ. ແບັດເຕີເກຍ ໄປ ລາຄລິບຍັງ? ຈົບຍັງ? ປາດໂທ້ ອັນນີ້ເຮົາຍັງຢູ່ສະໜາມບິນສຸວັນນະພູມ. ແມ່ນໆ ມີເຊເວັ່ນຊັ້ນລ່າງ ມີເຊເວັ່ນ ມີເຊເວັ່ນພ້ອມ ມີເຊເວັ່ນ ແລ້ວມີນ້ຳ ຝັ່ງນີ້ມີນ້ຳດ້ວຍ ມີນ້ຳ. ຈະໄປຊື້ເຂົ້າໄໝ? ມີເຂົ້ານະ. ອໍ ເຮົາຈະຊື້ເຂົ້າກິນຢູ່ນີ້ບໍ? ດູ ແມ່ນ ເຮົາຈະມາຊື້ເຂົ້າກິນຕົງນີ້ ເຮົາຈະຊື້ລອງທ້ອງກ່ອນ. ອໍ ຄືຈະເອົານ້ຳກັບຂະໜົມດີກວ່າ. ນ້ອງກໍຊິເອົາຂະໜົມ ດູບິສກິດ ຊື້ຂະໜົມ ວ່າສະດວກສະບາຍ. ອາຈານອຳພົນ ອາຈານ ນີ້ໝູຫຍອງນີ້ອະລ່ອຍ. ໂອ້ ອັນນີ້ແພງ 30 ບາດ 30 ບາດ ຕ້ອງປະຢັດເງິນ. ເອົາອັນນີ້ໄດ້ສອງກ້ອນເນາະ 10 ບາດ ອັນນີ້ 10 ບາດ ໄດ້ກ້ອນໜຶ່ງ 18 ບາດ. ອັນນີ້ໄດ້ສອງກ້ອນເດ້ອ້າຍ ແຕ່ແລ້ວແຕ່ຄົນຊອບ. ອັນນີ້ກໍສອງກ້ອນ. ນີ້ ອ່ະ ນີ້ ມາ ນີ້ ໄປ ເອົາເນາະ ເອົາອັນນີ້ດີກວ່າ. ມາ ອ່ະ ຄັບ ແອນຕູ ໄສ້ກອກ ລວມກັນບໍ່? ລວມກັນ. ເອົາ ເງິນທີ່ອັນເພິ່ນເອົາໃຫ້ມື້ກີ້ຫັ້ນ ເອື້ອຍເພິ່ນເອົາໃຫ້ມື້ກີ້. ອໍ ພໍແລ້ວນີ້ ເອົາໃຫ້ຕົວນັ້ນ ລວມກັນເລີຍນະ ລວມກັນເລີຍເນາະ. ອັນນັ້ນກິນດິບໄດ້ນະ. ອໍ ເປັນດິບ ແຈ້ງເລີຍນະ ຈະໄປລໍຕົງນັ້ນ ໄປຖ້າເບິ່ງໄດ້. ອ້າຍ ເງິນເອື້ອຍເພິ່ນເອົາໃຫ້ມື້ກີ້ຫັ້ນເດ້ ໃຫ້ເຮົາຊື້ຂອງກິນ. ເອົາອັນນີ້ເອົາໄວ້ກ່ອນ. ປ້າ ສະດວກສະບາຍສຸດໆເລີຍ. ເຊເວັ່ນ ເອົາມາຊື້ ຄົນ ມີເຂົ້າໜຽວພ້ອມ. ໂອ້ ເຂົ້າໜຽວໝູປີ້ງ ໄປເລີຍ. ອັນນີ້ໃສ່ສີເຫຼືອງ ແບບເຂົາເຮັດ ເປັນ ອັນນີ້ກໍເປັນສັນຍະລັກ ສັນຍະລັກ ສັນຍະລັກ ສັນຍະລັກເໝືອນວ່າເຕືອນ ເຕືອນ ສຳລັບຜູ້ທຸບພົນລະພາບພິການທາງສາຍຕາ. ອໍ ຈະເດີນມາ ແລ້ວເພິ່ນເຮັດແນວໃດ? ກໍເທົ້າສຳຜັດ ກໍສັງເກດໄດ້ວ່າ ຂໍອະນຸຍາດນະ ຄືຝັ່ງນັ້ນຈະເປັນຝັ່ງພົມ ແຕ່ຝັ່ງນີ້ກໍຈະເປັນຝັ່ງເໝືອນມີປຸ່ມ ມີປຸ່ມເນາະ. ສຳຜັດດ້ວຍເທົ້າ ຖ້າເກີດອອກມານີ້ມັນກໍຕ່າງລະ ເຂົ້າມາໃນກໍຍາວໄປເລີຍ. ໄມ້ມາກໍຮູ້ແລ້ວ ແຕ່ດູເຂົາກໍຮູ້ແລ້ວ. ຕໍ່ຄິວຊື້ຕົ໋ວລົດໄຟໄປພະຍາໄທ ກໍຈະໄປຊື້ໂດຍທີ່ບໍ່ມີອ້າຍເພິ່ນມານຳ ແຕ່ວ່າຈະຊື້ສຳລັບສາມຄົນ ເບິ່ງວ່າຈະຊື້ເປັນບໍ່. ອ້າຍຢືນຖາມ. ຊື້ມີຫຼາຍແບບ ຈະມີບ່ອນຊື້ເປັນຕູ້. ພະຍາໄທສາມຄົນ ພະຍາໄທສາມຄົນ 135 ບາດຄ່ະ. 135. ກົວບໍ່ຈ່າຍເງິນທັນ. ສາມຄົນ 135. ໃຫ້ແກໄປກໍເໝືອນໃຫ້ແກໄປ. ຊິໄດ້ຊັອກໂກແລັດ. ຂອບຄຸນຄ່ະ. ໄດ້ແລ້ວສາມ ໄປທາງໃດບັດນີ້? ໄດ້ແລ້ວ ໄດ້ແລ້ວ. ຊັອກໂກແລັດ ເລືອກເລີຍ. ອຸ້ຍ ອຸ້ຍ ອຸ້ຍ. ໄປ ເຮົາເດີນທາງໄປດ້ານລ່າງກັນ. ໄປເບິ່ງວິທີແປະ ເຂົາເອີ້ນວ່າ ແຕະຕົງນີ້ນະ ແຕະຕົງນີ້ ມີພາສາໄທຂຽນບອກ. ອໍ ແຕະຕົງນີ້. ໂອ້ໂຫ ມາ. ວ້າວ ອັນນີ້ ກໍຈະເປັນ ຢູ່ໃສອ້າຍ? ຊັ້ນໃຕ້ດິນຂອງສະໜາມບິນສຸວັນນະພູມ ຄືເປັນເສັ້ນທາງເຊື່ອມຕໍ່ລົດໄຟຟ້າ Airport Rail Link ນະຮະ ໄປທີ່ພະຍາໄທ ເຊື່ອມຕໍ່ BTS ສາຍສີຂຽວ. ອັນນີ້ຄືການເດີນທາງອີກໜຶ່ງເສັ້ນທາງນະຮະ ທ່ານຜູ້ຊົມທີ່ຢາກຈະເດີນທາງມາສະໜາມບິນສຸວັນນະພູມ ຫຼືວ່າຈະໄປໃນກຸງເທບນະຮະ ກໍເດີນລົງມາຊັ້ນລ່າງໃຕ້ດິນນະຄັບ ກໍຈະມາຕົງນີ້ ຈະມີປ້າຍບອກນະ ຈະມີປ້າຍບອກ ແລ້ວຈະມີເຈົ້າໜ້າທີ່ໃຫ້ບໍລິການ ຄອຍບອກເສັ້ນທາງນະຮະ ກໍເປັນອີກໜຶ່ງແນວທາງໃນການປະຢັດການເດີນທາງນະ 45 ບາດນະຮະ 30 ນາທີໃນການເດີນທາງ. ຖືວ່າບໍ່ຫຼາຍ ມະຫັດສະຈັນ ອັດສະລິຍະ ມະຫັດສະຈັນ. ເຄີຍຮູ້ບໍ່ເຄີຍເຫັນ ໄດ້ມາເຫັນ ໄດ້ມາສຳຜັດຕົວຈິງ ກໍຮູ້ສຶກໂຊກດີ. ກໍນີ້ເປັນອີກໜຶ່ງການເດີນທາງຂອງຄູອໍນະ ຢູ່ໃນກຸງເທບ ຢູ່ໃນປະເທດໄທນະຮະ ຜູ້ສາວລາວນະ ຈາກບ້ານມານະ ແຂວງບໍ່ແກ້ວ ມາທ່ຽວປະເທດໄທ ໄມ່ຮູ້ທີ່ໄປ ໄມ່ຮູ້ທີ່ມາ ໄມ່ຮູ້ຍັງໄງ ກໍຮຽນຮູ້ຈາກເພື່ອນໆທີ່ມາກ່ອນ ລຸ້ນອ້າຍທີ່ມາກ່ອນ. ອັນນີ້ແຫຼະສິ່ງທີ່ຄູອໍຢາກຂອບຄຸນຂອບໃຈເນາະ ສອງໜຸ່ມເນາະ ບ່າວໂບໂຊລາ ສຽງແຄນລາວ ແລ້ວກະ ບ່າວຕູຕາມພາສາບ່າວລາວ. ບ່າວຕູຕາມພາສາບ່າວລາວເນາະ ຄູອໍອາດຈະເວົ້າຍັງບໍ່ຈື່ໄດ້ ສະໝອງຈຳຊ້າ ແຕ່ມາ ໄປຕໍ່ຍອດອີກທີໜຶ່ງ ພາລູກພານັກຮຽນມາທ່ຽວ. ໂດຍ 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 ຂອບຄຸນເນາະ ຂອບຄຸນທັງສອງໜຸ່ມ ແລ້ວກໍຂອບຄຸນຄົນໄທ ເມືອງໄທ ທີ່ມີສະຖານທີ່ສວຍໆງາມໆ ອະລັງການແບບນີ້ໃຫ້ເຮົາໄດ້ມາຊົມ. Is this platform number 2? ເນາະ ເຮົາຕ້ອງຈົບຄລິບໄວ້ສ່ຳນີ້ກ່ອນ ຝາກກົດຕິດຕາມເນາະ ຕ້ອງກ່າວຄຳວ່າສະບາຍດີ. No, no. Yeah. What? Excuse me? Please, sure. ໄປມັກກະສັນ. ໂດຍ ຜົມນຶກວ່າເຂົາທຳໄມເຂົາໄມ່ຖາມ ໄປມັກກະສັນເລີຍ ໄດ້ຮູ້ວ່າມັກກະສັນ. Next station ມັກກະສັນເນາະ. ໂດຍ ໂດຍ ແມ່ນແລ້ວ. Next station ຢູ່ກ່ອນ ມັກກະສັນ A6. ຂ້າງຫຼັງຊິປ່ຽນ.